ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ମୁଇଁ ହଉଛେଁ ରୋହନ ଆଉ ମୁଇଁ ବାଂଲାଦେଶରେ ରହିକରି ପଢ଼ୁଛେଁ, ଯେନ୍ତାକି ଚିଟାଗଙ୍ଗ ସିଟିରେ, ଚଟ୍ଟଗ୍ରାମରେ। ଆଉ ମୁଇଁ ଆଜି ଆପଣଙ୍କୁ ଦେଖଉମି କି ବାଂଲାଦେଶରେ କେନ୍ତା ପଏସା ଚଲସି। ବାଂଲାଦେଶର ପଏସାକେ ଟାକା କହେସନ୍। ତ ଚାଲୁନ୍, ଆମେ ଡେରି ନାଇଁ କରି କରି ଦେଖମା ପଏସା ମାନେ। ଇଟା ହଉଛେ 1000 ଟଙ୍କି, ବାଂଲାଦେଶ ଟାକା, 1000 ଟାକା କହେସନ୍, ଯେନ୍ତାକି ଦେଖିପାରୁଥିବ ବାଂଲାଦେଶ 1000 ଟଙ୍କି, 1000 ଟାକା। ଇଟା ହଉଛେ 500 ଟାକା, 500 ଟାକା, ଯେନ୍ତାକି ଆମର୍ ଇଣ୍ଡିଆର ବୋଧେ ୟେଲୋ କଲର୍‌ର ଆଏସି। ଦେଖିପାରୁଥିବ 500 ଟାକା। ଇଟା ହଉଛେ 200 ଟାକା, 200 ଟାକା, 200 ଟାକା। ଇଟା ହଉଛେ 100 ଟାକା, 100 ଟାକା। ଇଟା ହଉଛେ 50 ଟାକା, 50 ଟାକା ବି ଦେଖିପାରୁଥିବ। ଇଟା ହଉଛେ 20 ଟାକା, 20 ଟାକା। ଇଟା ହଉଛେ 10 ଟାକା। ଆଉ ଇଟା ହଉଛେ 2 ଟାକା। 2 ଟଙ୍କାର ବି ମତଲବ୍ ନୋଟ୍ ଥିବା ବୋଲି ମୁଇଁ ତ ଜାନି ନାଇଁ ଥାଇ, କିନ୍ତୁ ବାଂଲାଦେଶ ଆଇଲା ପରେ ହିଁ ମୁଇଁ ଦେଖଲି। ଆଉ ଇ ସବୁ ନୋଟ୍ ଯାହା ବି ଦେଖଲେ ସବୁ ପୁରା ପୁର୍ନାଟା, ଚିରା ଫିରା ଅଛେ, ଜୁହ୍ନାଟା। କାଏଁ କି ଇ ଦେଶର୍ ଗୁଟେ କଥା କି ଇନୁ ଆପଣ ଜୁହ୍ନାଟା ଦଉନ୍, ଚିରା ଚୁରିଟା ଦଉନ୍, ସବୁ ଚଲି ଯାଏସି। ଲେକିନ୍ ଆମର୍ ଇଣ୍ଡିଆରେ ଟିକେ ବି ଚିରି ଯାଇଥିବା ତ ସେଟା କେନ୍ସି ଦୁକାନ ବାଲା ବୋଧେ ନାଇଁ ନିଅନ୍। ତ ବହୁତ ହି ପୁର୍ନା ଚିରା ଚୁରି ନୋଟ୍ ବି ଚଲି ଯାଏସି। ତ ଇ ନୋଟ୍ ମାନକେ ଆପଣ କେନ୍ତା କରି ଏକ୍ସଚେଞ୍ଜ କରାବେ? ଯେତେବେଲେ ଅଲଗା ଦେଶକେ ଯାଏସନ୍, ୟା ତ ଏୟାରପୋର୍ଟରେ ଦେଇଦେବେ ବେଲେ ଏକ୍ସଚେଞ୍ଜ ହେଇଯିବା, କିନ୍ତୁ ନାଇଁ ତ ଗୁଟେ ଏଜେଣ୍ଟ ମାନେ ବି ଥିସନ୍, କେନ୍ସି ସପ୍‌ରେ ବି ହେଇପାରସି। ଆଉ ମୁଇଁ ତ ଏୟାରପୋର୍ଟରେ ନି କରେ। ମୁଇଁ ଯେତେବେଲେ ଚଟ୍ଟଗ୍ରାମ ପହଞ୍ଚିଲି, ମୁଇଁ ଆମର୍ କଲେଜକେ ଆସଲି, ଆମର୍ ହଷ୍ଟେଲ ପାଖେ ଗୁଟେ ମେଡ଼ିସିନ ସପ୍‌ରେ ମୁଇଁ ଏକ୍ସଚେଞ୍ଜ କରିଥିଲି। 10,000 ଟଙ୍କା ଦେଇଥିଲି ଆମର୍ ଇଣ୍ଡିଆର, ଆଉ ମତେ 13,000 ଟଙ୍କା ମିଲିଥିଲା। ତ ସେନୁ ପୁର୍ନାଟା ଯେତେବେଲେ ଦେଲେ ମୁଇଁ ଟିକେ କନଫ୍ୟୁଜ୍ ହେଲି କି ଇଟା ତ ଚିରି ଚିରା ଯାଇଛେ, ଇଟା କେନ୍ତା କରି ଚଲବା? ଇଣ୍ଡିଆରେ ତ ନାଇଁ ଚଲେ ନା। ତ ମୁଇଁ ତାପରେ କହେଲି, ସେ ମତେ କହେଲେ କି ନାଇଁ, ଇନୁ ସବୁ ପ୍ରକାର ନୋଟ୍ ଚଲସି, ଚିରା ଚୁରି ଜୁହ୍ନାଟା ସବୁ ଚଲସି। ବୋଇଲେ ସେଟା ତାପରେ ଯେତେବେଲେ ଅଲଗା ଦୁକାନ ମାନକୁ ଗଲୁ, ସେନୁ ଚଲୁଥିଲା। ତ ଖୁସି ଲାଗଲା କି ଚିରା ଚୁରି ନୋଟ୍ ବି ଚଲସି, କାଏଁ କି ଆମରନୁ ଚିରି ଗଲେ ସେ ନୋଟ୍‌ର ଭ୍ୟାଲୁ ନାଇଁ, ସେ ଭ୍ୟାଲୁ ଆଉ ନିନ। ତ ଠିକ୍ ଅଛେ, thank you so much ମତେ ଟାଇମ୍ ଦେଇଥିବାର୍ ଲାଗି, ଇ ଭିଡ଼ିଓଟା ଦେଖିଥିବାର୍ ଲାଗି। ଆଉ ଇଟା ମୋର୍ ଫାର୍ଷ୍ଟ ଭିଡ଼ିଓ ଥିଲା, ତ ଭିଡ଼ିଓଟା କେନ୍ତା ଲାଗଲା ଯେ ଆପଣମାନେ ସମସ୍ତେ କମେଣ୍ଟ କରିକି ବତାବେ। ଆଗକେ ବାଂଲାଦେଶର ଜାଗା ମାନେ ବୁଲି ଯିମା, କେନ୍ତା ଖାଇବାରଟା କେନ୍ତା ଅଛେ, ସବୁ କଲଚର୍ କେନ୍ତେ ଗାଁ ଯିମା। ତ ଏଇଟା ମୋର୍ ପହଲା ଭିଡ଼ିଓ ଥିଲା। ତ ଜୟ ମା ସମଲେଇ, ଆଜି ଲାଗି ଏତ୍କି।